ཡ་ཇུ་ལེ། ཏེ་ནེ་དེ་རིང་ཡང་ང་ཏང་བར་དོའི་འཛིན་གྲྭ་བོ་ཡང་མདང་ཏེ་ནེ་འཕྲོས་ཐུགས་ཏེ་ནང་ཞུན་ཧ་ལ་ཞུན་ཧ་ལ་ལེ། ད་དེ་རིང་ཏེ་ནེ་ཨི་ཁེ་ཏོག་ག་ཏེ་ནེ་དྲི་བ་མ་མང་པོ་ཞིག་སལ་ལ་མཛད་དེ་འདུག་ཧ་ལ་ལེ། ད་ཏེ་ནང་ནེ་ཏེ་ནེ་དྲི་བ་ཅིག་ཅིག་ཏེ་ནེ་ཟང་ཐལ་ཡར་གྱི་ཟང་ཐལ་དང་མར་གྱི་ཟང་ཐལ་ཞུ་ཁན་བོའི་ནང་ཚང་མ་ཙ་པིག་ཟང་ཟང་ཟེར་ཅིག་བའོག་ཟ་ཟང་ང་ཟང་ཟེར་ཙོགས་ཤིག་ངེ་ཞེ་ཐུགས་ལ་དགོངས་ཏེ་སྐྱོད། ད་ཏེའོ་དང་ནེ་ཡང་མ་ནེ་ཅི་ག་ཅོས་ཏེ་ད་ཚིག་རེ་རེ་ཡ་ཏེ་ནེ་ང་ཏང་འགྲེལ་བཤད་རྒྱབ་ཨིན་ཆ་ན་ཏེ་ནེ་མ་ནེ་དུས་ཚོད་ད་མ་ནེ་བདེན་པའི་ལེ་ད་ཡང་ང་ཞ་དགེ་རྒན་ཅིག་སོང་པ་དུས་ཚོད་མ་ནེ་ཉི་མ་ཚེ་རེ་སློབ་གྲྭ་འདུག་ཏེ་ནེ་སློབ་ཕྲུག་ཀུན་ལ་ཅི་ག་སོང་པ་སང་མ་ནེ་དུས་ཚོད་ཏེ་ཙམ་ཅིག་མ་ནེ་ལྡང་ང་མི་རུག་ཡ་ལེ། ད་ཏེ་ནེ་ཏེ་ནང་ཏེ་ནེ་ཡང་པད་ཚིག་རེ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 ་མ་ནེ་ད་པ་ནེ་ཕྱག་དཔེ་ནེ་ཡོད་ཁན་ནི་ཚིག་རེ་རེ་འགྲེལ་པ་རྒྱབ་ཨིན་འདུག་ན་ནི་ཏེ་ནེ་མ་ནེ་ལོ་ཟླ་བ་མ་ནེ་ལོ་ཀ་འགོར་ཅེས་སི་མ་ནེ་ཅི་ག་ཡོད་དེ་ནོག་སྐྱོད་པ་སང་ཏེའོ་ངེ་ཞ་རང་ཏེ་ནེ་ཙ་པིག་ཞིག་སློབ་སྦྱོང་མཛད་དེ་ད་མ་སློབ་སྦྱོང་མཛད་དེ་མ་ནེ་འདོན་ཆོག་ཆོག་ཅིག་མ་དཀགས་པོ་ཡོད་ཀྱག་ཧ་ལ་ལེ། ང་ཏང་གོ་མ་དང་པོ་ང་ཏང་འདོན་ཐང་རིག་མཛད་མཛད་ནའང་མ་ནེ་སྐ་ལས་བར་དོ་རིག་མཛད་དེ་མ་ནེ་ང་ཏང་འདོན་ཐང་ཞིམ་པོ་མཛད་ན་སྣ་མང་པོ་ཞིག་རིགས་ཏེ་མ་ནེ་ཏེ་ནེ་ཏེ་བ་ང་ལ་གཟབ་སྦྱོར་མང་པོ་ཞིག་རིགས་ཏེ་མ་ནེ་ང་ཏང་མཛད་ཉན་ན་མེད་ཀྱག་པ། ཏེ་ན་ནང་བཞིན་ཅིག་མ་ནེ་ཁོ་རང་ད་ཨིན་ནའང་ཡང་ང་ཏང་གདམས་ངག་ཡོད་ཀྱག་ཏེ་གདམས་ངག་ཧ་ལ་ལེ། ད་ང་ཏང་ཏེ་ཅེབ་ཊར་ཞུ་བ་མེད་ར་ལེ་ཚན་ཡོད་ཀྱག་ཧ་ལ་ལེ། ཏེ་ང་ཏང་སློབ་ཚན་ཙོགས་ཀུན་ཡང་ནེ་ཏེ་ནེ་མ་ནེ་རྡོབ་རྡོབ་ཙོགས་རིག་ཏེ་ནེ་ཡང་ཧ་གོ་བ་མ་མཛད་ན་ཏེ་ནེ་ཡང་ང་ཏང་དྲི་བ་མ་ནེ་ད་ཨི་ཡར་གྱི་ཟང་ཐལ་དང་མར་གྱི་ཟང་ཐལ་ཟེར་ན་ཟང་ཐལ་ཟེར་ཅེས་དོན་དག་པོ་ང་ཏང་ཟེར་ན་བར་ནང་མཚམས་མེད་ཁན་ནི་དོན་དག་ག་ཞུ་ནོག་ལེ། བར་ནང་མཚམས་མེད་ཁན། ཀ་བ་ང་ཏང་ཕྱག་དཔེ་གུན་ནེ་ཏེ་ནེ་ཐོགས་རྡུགས་མེད་པ་ཟེར་ཅེན་ལེ། ཐོགས་རྡུགས་མེད་པ་ཟེར་ན་ཅང་ད་ཨི་ཏེའོ་ང་ཏང་ཏེ་ནང་ཡང་ང་ཏང་ཧ་མ་གོ་ནེ་ཨིང་ལིཤ་ན་ཞུ་ན་ཨན་ཨོབ་སྟྲེག་ཊེཌ་ཞུ་ནོག་ཡ་ལེ། ཨན་ཨོབ་སྟྲེག་ཊེཌ། ཀ་བ་ནེ་བར་དང་མཚམས་མེད་པ་མ་ནེ་ཤེར་རྐྱང་ཟེར་ནོག་ལེ། ཌའི་རེཀ་ཁོ་རང་ཟེར་ཏེ་ནོག་ལེ། ཟང་ཐལ་ཟེར་ཁན་ནི་ཏེ་ནེ་ང་ཏང་དག་སེ་ཕྱག་དཔེ་གུན་ནེ་ན་ཟ་ཟང་ང་ཟང་ཐ་ཐ་ལ་ཐལ་ཟེར་ཏེ་ཡོད་ཏེ་ནོག་ལེ། བའོག་ཟང་ཟེར་ཏེ་མ་ནེ་མེད་ཏེ་ནོག་ལེ། ཟང་ཐལ་ཡ་སྟ་ག་སྟ་སྟེ་པད་བང་རྐྱང་ཡ་ཡོག་ག་སྟ་སྟེ་བང་རྐྱང་མ་ནེ་ཏེ་ཡོད་ན་འགག་ཁན་མེད་ཁན་ནི་དོན་དག་ག་ཞུ་ནོག་ལེ། ཟང་ཐལ་ཟེར་ཅེས་དོན་དག་པོ། ད་ཅི་ཟེར་ན་ད་ཏེ་བ་ཏེ་ནེ་ང་ཏང་ཨན་ཨོབ་སྟྲེག་ཊེཌ་ནང་ཡང་པེ་ནི་ཊྲེ་ཊིང་ཡང་ཞུ་ནོག་ཡ་ཏེ་ནེ་སཾསྐྲྀཏ་གུན་ནེ་ན་ཨ་ནི་རུདྡྷ་ཡང་ཞུ་ནོག་ཧ་ལ་ལེ། ཨ་ནི་རུདྡྷ། ཏེ་ནེ་ཧིན་དི་གུན་ནེ་ན་ང་ཏང་ཏེ་ཞུ་ཅེས་མེད་ན་ཨ་ལ་ང་ཏང་དག་ས་ཨ་ནི་རུདྡྷ་ཟེར་ཁན་བོ་ཁོ་རང་ང་ཏང་ཧ་ལ་ལེ་སྐྱོད་པ་སང་ཧ་ལ་བེ་ང་ཏི་ཏེ་ན་བེ་རོག་ཟེར་ཅེས་མེད་ན་ལེ། བེ་རོག་མ་ནེ་ཅི་ག་ཅོ་ཁན་མེད་ཁན་རོ་ཀ་ཅོ་ཁན་མེད་ཁན་ཟེར་ཙོགས་ལ་བེ་རོག་ཧ་ལ་ལེ། འོ་ཏེ་གུན་ལ་ཏེ་ནེ་ཟང་ཐལ་ཞུ་ནོག་ཡ་ལེ། ཏེ་ནེ་གཉིས་པ་ད་ང་ཏང་ཏེ་ནེ་ད་བདེན་པའི་ངོ་དང་པོ་ང་ཏང་ད་ཕྱག་དཔེ་ལི་ཊེ་རེ་ཅར་ཡ་གཞུང་ངི་ཕྱག་དཔེ་གཞུང་ང་ཆེ་སང་ང་ལ་ཏེ་ནེ་ཅིག་ཅིག་ཏེའོ་ཏེ་ཛ་ད་རག་འོ་ན་གཞན་ཆོས་ལུགས་ལ་བརྟེན་ཁན་གུན་ང་ཏང་མི་ཨིན་པ་ནེ་གཞན་ཆོས་ལུགས་ལ་བརྟེན་ཁན་ཚང་མའང་ཏེ་ནེ་ཡུལ་ཙོགས་མཇལ་ཅེས་ཡོད་ཀྱག་ག་ཟེར་ཁན་ནི་ཡང་དོགས་པ་མང་པོ་རག་ཧ་ལ་ལེ། ད་ཏེ་བོ་ཏེ་ནེ་བདེན་པ་གཞན་ཆོས་ལུགས་དང་བ་བོར་ས་ལང་ང་ཏང་ནང་པ་སངས་རྒྱས་པའི་ནང་ཏེ་ནེ་ང་ཏང་དག་ས་ཡི་དམ་ལྷ་དང་ཨ་ལེ་ཏེ་ནེ་ཕྱག་དཔེ་གཞུང་མཁྱེན་ཁན་ཙམ་ཞིག་ཡོད་འགྲོ་ཧ་ལེ། ང་ཏང་ཏེའོ་ཐུགས་བསམ་སལ་དགོས་ཤེས་ཡོད་ཀྱག་ཧ་ལེ། དང་དེ་རིང་ཏེ་ནེ་དུས་སོ་མའི་འཇིག་རྟེན་ནི་ནང་ང་ཏེ་ནེ་ཕྱི་དངོས་པོ་ཡར་རྒྱས་བཏང་ཅེས། ཏེ་ནེ་ཁང་པ་རྫིག་པོ་མཐོན་པོ་མཐོན་པོ་མང་པོ་རྩིག་ག་མཛད་ཅེས། ཏེ་ནེ་ང་ཏང་མགྲོན་ཁང་མང་པོ་རྩིག་ག་མཛད་ཅེས། ཏེ་ནེ་ད་ཏེ་ན་ང་ཏང་བདེན་པའི་ཏེ་ནེ་ཏེ་ཟེར་ན་ཏེ་ནེ་མ་ནེ་ཁོ་རང་རང་བསྟོད་གཞན་སྨོད་ཟེར་ར་ཙོགས། ད་ཏེའོ་ང་ཏང་ཞུས་ཏེ་ཕན་རྒྱུ་ཙོགས་ཤིག་མེད་ཀྱག་པ། ཏེ་ན་བའི་ནང་ང་མ་ནེ་དུས་རྒྱུན་ཧ་ལ་ལེ། ཆུང་ངུན་དུས་པ་ནི་ང་ཏང་ཕྲུ་གུ་ཅོས་ཏེ་བན་ཅིག་དུས་བུད་སོང་སྟེ་ནོག་ལེ། ཏེ་ནེ་བན་ཅིག་ག་ནི་ང་ཏང་ཕྲུ་གུ་ཚང་མ་ཏེ་ན་སློབ་གྲྭའི་ནང་སོང་སྟེ་ཏེ་ན་ང་ཏང་ད་ཨིང་ལིཤ་དང་ད་ཨང་རྩིས་དང་ཕི་ཟིགས་ཀེ་མེས་ཊྲི་ནང་བའི་ཡོ་ལོ་ཇི་ནང་ད་ཏེ་ན་ཙོགས་ལ་ཀམ་པིའུ་ཊར་དང་ཏེ་ན་སློབ་སྦྱོང་པའི་ནང་མགོ་འཁོར་ཏེ་ནང་མ་ནེ་10པ་ 11པ་ 12པ་ BA ཐོན་ཐོན་ཅིག་ཚུགས་པ་ཏེ་ཟུག་ཤིག་ན་པད་མགོ་འཁོར་ཏེ་བཞུགས་ས་ནོག་ཧ་ལ་ལེ། ཏེ་བར་པའི་ནང་ཏེ་ནེ་བན་ཅིག་ག་ཕྱག་ལས་ཤིག་མ་ཐོབ་པ་ཕྱག་ལས་མཛད་ཅེས་ཟེར་ནའང་ཚང་མ་ད་གཞོན་གཞོན་དར་མ་གྱུར་ར་ཅིག་ནང་ཏེ་བའི་ནང་མགོ་འཁོར་ཏེ་ལུས་ཆ་ནོག་ཧ་ལེ། ཏེ་ནེ་ཏེ་ཀ་ནེ་བན་ཅིག་ག་དར་མ་ཆེན་ཏེ་ནེ་པད་ད་ལས་ཤིག་ཡང་ཐོབ། ཏེ་ནེ་རང་ང་ད་ ཕོགས་དང་དུག་པ་ཨན་ཅིག་ཆ་ཅིག་ན་ཏེ་ནེ་ང་ཏང་ད་བཟའ་ཚང་ཧ་ལེ་ཏེ་ནེ་ཤ་དི་ཅོ་ཅེས་དང་ད་ཏེ་ཟུག་ཞིག་ན་བུད་སོང་པ། ཏེ་ནེ་ཕྲུ་གུ་སྲལ་ཅེས་ཤིག་ཡང་བུད་སོང་པ། ཏེ་ནེ་ཕྲུ་གུ་ཡང་ཡོན་ཏན་བཏང་ཅེས་ཤིག་ཡང་བུད་སོང་པ་སང་འོ་ད་ཏེ་ནེ་ང་ཏང་ནང་པའི་གཞུང་ཚང་མ་གསུང་ཆོས་ཚང་མ་ཏེ་ནེ་ནམ་གཟིགས་སེ་ཨིན་ཅོ་ནོག། ཏེ་ནེ་བན་ཅིག་ག་ང་ཏང་ད་མ་ནེ་ཅི་ག་ཞིག་སྐྱོད་ད་ཅིག་ན་ཏེ་ནེ་དགུང་ལོ་ད་མ་ཐ་མ་ད་40 50 60་རེ་ཡ་ལེབས་སྐྱོད་ད་ཅིག་ན་ཏེ་ནེ་ནི་དབང་པོ་ཚང་མ་ཁོ་ཆུང་ཆུང་ཟ་ནེ་ང་ཏང་རིག་པ་བོ་སྦྱངས་ཏེ་མེད་པ་སང་ཏེ་རིག་པའི་ཀ་ང་ཏང་རིག་པ་སྦྱང་ཅེས་སི་ཏེ་ང་ཏང་ཤུགས་ཙོགས་པོ་ཏེ་ཟ་ནེ་སལ་ཏེ་མེད་པ་སང་ཏེ་བོ་ནི་ང་ཏང་ཕི་ལོག་གི་ནང་ཡེང་དང་སྐྱིད་པོ་དང་ད་ང་ཏང་འཇིག་རྟེན་ནི་བྱ་བ་དང་ཏེ་ན་བཀོལ་སལ་པ་སང་ཏེ་བས་ན་མ་ནེ་ལུས་ཆ་ནོག་ཧ་ལ་ལེ། ལུས་སོང་པ་སང་ཏེ་ནེ་བན་ཅིག་ག་ཏེ་ནེ་ཕྱག་དཔེ་སྦྱང་ཨིན་ཟེར་ན་ཕྱག་དཔེ་སྦྱང་ཅེས་པོ་ཏེ་ནེ་བདེན་པའི་དག་ས་ང་ཏང་བོ་ཊི་བོ་པོ་ཏིག་པོ་ང་ཏང་ཏེ་ནེ་ང་ཏང་སུམ་ཅུ་པ་དང་རྟགས་འཇུག་པ་དང་ཚང་མ་མཐར་འཁྱོལ་མཁན་ཅིག་ཡོད་དེ་མ་ནེ་ང་ཏང་ཕྱག་དཔེ་གོ་བ་དོན་དག་ནན་ཅེས་སང་མ་དཀགས་པོ་ཡོད་དེ་ནོག་ག། ཏེ་ན་ང་ཏང་ཆོས་ཚིག་མང་པོ་ཡོད་ཀྱག་ག་ལེ། ཏེ་བོ་སྐྱོད་པ་སང་ད་ཏེ་བོ་ཉན་ཅེས་མི་རུག་བསམ་སྟེ་ན་ཅ་ཕྱག་དཔེ་ཚང་མ་ལྟབས་ཏེ་ན་བོར་སལ་པ། ཏེ་ནེ་ཏེ་བོའི་ཀ་ནེ་ང་ཏང་འོ་ད་ང་ཏང་ནང་པའི་ཁྱིམ་ཚང་ཞིག་ཨིན་ན་ནང་པའི་ཕེ་མི་ལི་ཞིག་ཨིན་ན་ཧ་ལ་ལེ་གར་གྷ་ར་སྟི་ཞིག་ཨིན་ན་ད་ཏེ་ན་བས་ན་བུད་སོང་པ་སང་ཏེ་ནེ་ད་དག་ས་ང་ཏང་འོ་ཏེ་བཟང་ཐལ་དང་ངན་ཐལ་ཟེར་མཁན་དང་ཏེ་ནེ་ཆོས་སི་པ་ཚིག་མང་པོ་ཞིག་ཡོད་པ་ཏེ་བོ་ཀ་ནེ་ཧ་གོ་ན་ལེ། རང་བཞིན་སྐྱེ་གནས་ཀྱི་བར་དོ་ཅི་ཡ་ཟིན་ཧ་ལ་ཏེ་ནེ་ཆོས་ཉིད་བར་དོ་ཅི་ཡ་ཟིན། ཏེ་ན་ཙོགས་ལ་ཏེ་ནེ་ང་ཏང་འཆི་ཁ་སྡུག་བསྔལ་གྱི་བར་དོ་ཅི་ཡ་ཟིན་ཟེར་མཁན་ནི་ད་མ་ནེ་ཁོ་རང་བར་དང་དོ་ཟེར་མཁན་ནི་ང་ཏང་ཏེ་ནེ་ཚིག་གང་མཁྱེན་ཅེས་ལ་མ་དཀགས་པོ་སྐྱོད་ད་ནོག་ལེ། ཏེ་བོ་སྐྱོད་ད་ཅིག་ནང་ཏེ་ནེ་ང་ཏི་ནང་པའི་ནང་ང་སྐྱེས་ཏེ་ཡོད་མཁན་གུན་ནང་ཏེ་ནེ་ང་ཏང་དག་ས་ལྷའི་ངོ་སྤྲོད་དང་ཏེ་ནེ་བར་དོའི་ངོ་སྤྲོད་ཚང་མ་ཧ་གོ་ཅེས་ལ་དཀགས་པོ་སྐྱོད་ན་ད་ཁོང་གཞན་ཆོས་ལུགས་ཀ་བརྟེན་མཁན་ཚང་མ་ད་ང་ཏང་ཞུ་མ་དགོས་ལེ། ཧ་ལེ། ཨིན་པོ་ཏེ་ན་སེམས་རྒྱུད་པོ་ཁོ་རང་ཨིན་ནོག་ག་ལེ། ཨིན་ཏེ་ན་འོ་རང་ཨིན་ནོག་ག་ལེ། ཏེ་ན་ང་ཏང་མི་ཨིན་ནོག་ག་ལེ། མ་ཤེས་དོན་གོ་བ་ཨིན་ནོག་ག་ལེ། ཨིན་པ་སང་ཁོང་ལ་ཏེ་བོ་ཁོ་རང་ང་ལ་བག་ཆགས་ག་ཁོ་ཚེ་བ་སྔན་མའི་ལས་ཀྱི་རྣམ་པར་སྨིན་པའོ་ཁོ་ཙ་པིག་ཞིག་ད་ཀ་ཟུག་ཞིག་ཆེ་ནང་ད་ང་ཏང་ཏེ་ཞུ་མ་དགོས་གཞན་ཆོས་ལུགས་ཀྱི་ནང་ཧ་ལ་ལེ། ད་ཏེ་མ་ཚད་ཁོ་ན་ཏེ་ཆོས་ལུགས་མང་པོ་ཞིག་གི་ཏེ་ནེ་སྐྱེ་བ་སྔ་ཕྱི་ཁས་ལེན་ན་མེན་ནོག་ག་ལེ། སྐྱེ་བ་སྔ་ཕྱི་ཧ་ལེ། ཁོ་རང་ཏེ་ནེ་ང་ཏང་འཇིག་རྟེན་བྱེད་པ་པོ་ཁས་ལེན་ན་ནོག་ག་ལེ། ཏེ་འཇིག་རྟེན་པོ་སྐྱེ་བ་སྔ་ཕྱི་ཁས་མ་ལེན་ན་ཁོང་ལ་བར་དོ་དགོས་པའི་རྒྱུ་མཚན་གོ་བ་ཞིག་ཅང་ཡོད་མེད་ཀྱག་པ་ལེ། ད་ང་ཏང་སྐྱེ་བ་ཕྱི་མ་ཟེར་ར་ཅིག་ནང་གྲོངས་ཏེ་སྟིང་ནེ་ཡང་ང་ཏང་ཏེ་ནེ་ཕྱི་མ་ཟེར་མཁན་ཅིག་ཡོད་ད་ཅིག་ནང་འོ་ཏེ་ཕྱི་མ་བོ་ང་ཏང་སེམས་མེ་ནང་ང་ཐུགས་ལ་བོར་ར་མཛད་དེ་ཏེ་ནེ་ང་ཏང་ཕྱག་དཔེ་སྦྱང་ང་ནོག་ག་ལེ། ཚེ་འདིའི་སང་མང་ང་ཏེ་ནེ་ཕྱི་མའི་ལམ་ང་ཏང་བདེ་བ་དང་ཧ་ལ་ཕྱི་མའི་ལམ་ང་ཏང་ཏེ་ནེ་ལམ་བཙལ་ཅེས་སི་ཏེ་ནེ་རྒྱུ་ཞིག་ག་གྱུར་ཏེ་ཏེ་ནེ་ང་ཏང་ཕྱག་དཔེ་སྦྱང་ང་མཛད་དེ་ནོག། འོ་ད་གཞན་ཆོས་ལུགས་ཀ་བརྟེན་མཁན་གུན་ལ་ཁོ་དགོས་དོམ་རག་མི་རག་པ་ཅི་ན་སྐྱེ་བ་མེད་ཟེར་ར་ཅིག་ཅི་ཅི་ང་ཏང་ཨིན་ནེ་གྲོངས་ས་གྲོངས་ས་ཡང་སྐྱེ་བ་ནན་ཅེས་མེད་ཟེར་ར་ཅིག་ན་ཏེ་ནེ་ཐག་ཆོད་དེ་ཁོ་ཅང་དགོས་དོམ་མི་རག་ག་ལེ། ཨིན་ན་ཡང་ཏེ་ནེ་བར་དོའི་ཏེ་ནེ་དག་ས་ང་ཏང་ལྷ་དང་ཡི་དམ་དང་ཏེ་ཚང་མ་ཆ་རྒྱུས་གཅིག་གཅིག་ཨིན་ནོག་ལེ། མ་ནེ་ཁོ་རང་ཁོང་དང་ཨ་བ་བོར་དང་སེམས་ཅན་ཡོད་དོ་ཅོག་མོལ་ལ་ནོག་ལེ། སེམས་ཅན་ཡོད་དོ་དབུགས་ཡོད་འཇིག་རྟེན་ནི་ན་དབུགས་ཡོད་མཁན་ནི་མ་ནེ་ང་ཏང་འབུ་ཙིག་དང་འབུ་སྲིན་དང་ད་ང་ཏང་ཟེར་ན་དུད་འགྲོ་དང་ད་མ་ནེ་ཏེ་ཚང་མ་ལ་ཏེ་ནེ་ང་ཏང་ཁོ་ང་ཏང་ཁོ་ཏེ་ཡོད་ཀྱག་པ་རྣམ་ཤེས་པ་ཡོད་ཀྱག་པ་རྣམ་ཤེས་ཏེ་ཡོད་ཚར་ར་ཚར། ཏེ་ནེ་མི་ད་བོ་རང་ལེ་ཧ་ལ་ཡང་ཆོས་ལུགས་ཀ་བརྟེན་མཁན་མི་མ་ཤེས་དོན་གོ་བའི་མི་ད་བོ་རང་ཁོང་ཚང་མ་ལ་ཏེ་ཚང་མ་ཞག་ཞིག་ང་ཏང་ཡང་ལས་ཁོ་རང་ཚེ་སྔན་མ་ལས་བཟང་པོའི་ཡ་མཐོང་ཆོས་མྱོང་འགྱུར་ཡོད་ལན་གྲངས་གཞན་འགྱུར་ཀ་ཟུག་ཞིག་གི་ལས་ཤིག་བཞག་སྟེ་ཁོ་ཡང་ལས་བཟང་པོ་ཞིག་འཛོམས་མ་ཅིག་ནང་ཏེ་ནེ་ཡང་ཁོ་མི་ཡ་སྐྱེ་ཡ་ཅིག་ནང་ཡང་ཁོ་ཁྲ་ལམ་མེ་ཁོ་ལ་ཧ་གོ་ཅེས་ཡོད་ཀྱག་ག་ལེ། ཏེ་སེམས་ཅན་གུན་ནང་ཞག་ཞིག་ཞག་སེམས་ཅན་གུན་ནང་སེམས་ཅན་ཨིན་ནོག་ཟེར་ཏེ་ཁོ་མ་ནེ་ཁོ་རང་པད་ཁོ་རང་མནར་མེད་ཙོགས་རྒྱལ་བ་མནར་མེད་ཨིན་ན་མནར་མེད་ནེ་ཡང་བིང་སྟེ་ཡང་ཏེ་ནེ་ཡང་ཞག་ཞིག་ང་ཏང་མི་ཡ་སྐྱེ་ཅོག་ག་ལེ། ཙམ་ཞིག་འཁོར་བ་ཐོག་མ་མེད། ནམ་མཁའ་ཐོག་མ་མེད་ཏེ་ཟ་ཅིག་འཁོར་བའང་ཐོག་མ་མེད་པ་སང་ཏེ་ནང་ཏེ་ཟ་ཅིག་ཡང་སེམས་ཅན་ནང་ཐོག་མ་མེད་ཀྱག་པ། ཏེ་སེམས་ཅན་པོ་ཚང་མ་ལའང་ཏེ་ནེ་ང་ཏང་དག་ས་ཡི་གདམས་ངག་ཚང་མ་ཧ་གོ་གོ་ཤེས་དང་འཆར་ཚུལ་གཅིག་པ་ཨིན་ནོག་ལེ། ཨིན་ན་ཡང་ཅི་ནོག་ཟེར་ན་རང་གི་སེམས་ཀྱི་ངོ་བོའི་ཏེ་ནེ་ངོ་མ་འཕྲོད་ད་ཅིག་ནང་ཏེ་ནེ་ཅང་ཧ་མ་གོ་བ་ཏེ་ཟ་གནས་ལུགས་ཁོ་གཞན་ཆོས་ལུགས་ད་ཨ་བ་བོར་སང་ང་ཏང་ནང་པ་ཨིན་ནང་ཏེ་ཚང་མ་ཧ་གོ་བ་མེད་ཀྱག་ག་ལེ། ཧ་མ་གོ་ཅེས་པའི་བཞག་སྟེ་ཏེ་ནེ་ང་ཏང་ཆ་རྒྱུས་ཚང་མ་ལ་གཅིག་པ་ཆ་ར་ནོག། སེམས་ཅན་ཚང་མ་ལ་གཅིག་པ་ཆ་ར་ན་མི་ཡ་ད་ང་ཏང་ཟེར་མ་གོས་ས་ལ་ལེ། འོ་ཏེ་སྐྱོད་པ་སང་ དག་ས་ང་ཏང་ཨིན་ན་འོ་ཏེ་ཚང་མ་ཏེ་ནེ་དྲི་བ་གུན་འོ་ད་འོ་ཙོ་ཙོགས་ཤིག་གི་ཏེ་ནེ་ངས་ལན་ཆུང་ཆུང་ཅིག་ཏེ་ནེ་ང་ཏང་ཞུས་ཨིན་ཧ་ལ་ལེ། ཞུས་ཏེ་ཨིན་ཧ་ལ་ལེ། ད་སྐྱོད་པ་སང་ཏེ་ག་ནེ་འཕྲོ་ཐུག་སྟེ་ནང་ད་དེ་རིང་ཏེ་ནེ་ང་ཏང་ཏེ་ནེ་དང་པོ་ཏེ་ནེ་ང་ཏང་བར་དོ་དངོས་པོ་ད་རང་བཞིན་སྐྱེ་གནས་ཀྱི་བར་དོའི་སྐོར་པོ་ཞུ་ཅེས་ནོག་ཧ་ལ་ལེ། ཏེ་ནེ་གཉིས་པ་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོ། ད་བར་དོ་འོ་ད་ཨིན་ན་ང་ཏེ་ནེ་ཚིར་ནང་བཞིན་ཅིག་དག་ས་ང་ཏང་ད་འོ་ཏེ་ཚིར་ནང་བཞིན་ཅིག་ཁོ་ཨིན་ན་ཡོད་ཀྱག་པ་ལེ། འོ་ད་བར་དོ་ཆ་ཚང་ཅིག་ཏེ་ནེ་ང་ཏང་དག་ས་བར་དོའི་ངོ་སྤྲོད་ཏེ་ནེ་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་ 10 པའི་ 12 པ་ 13 པ་ཞིག་ས་ན་ཅིག་ནང་ཏེ་ནེ་ཏེ་གནས་ལུགས་པོ་ཚང་མ་ཏེ་ནེ་ཐུགས་ལ་ང་ཏང་མཁྱེན་ཅེས་ནོག་ལེ། ད་རུང་དག་ས་ང་ཏང་མགོའི་ཀ་ཏེ་ཞུ་ཅེས་མེད་ན་ད་ང་ཏང་ཨིན་ཊྲོ་ཌག་ཤན་ཞུ་ཅེས་མེད་ན་ལེ་ངོ་སྤྲོད་ཙོགས་ཙ་པིག་ཞིག་སལ་ཏེ་ནོག། ད་དེ་རིང་ཏེ་ནེ་བདེན་པའི་དང་པོ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་བོ་སུ་ཨ་ཟེར་ནོག་ལེ། ཏེ་ནེ་ང་ཏང་ཨ་ཞུ་ནོག་ད་དག་ས་ཡི་ཀ་ཡོད་ཁན་ཧ་ལ། ད་རང་བཞིན་སྐྱེ་གནས་ཀྱི་བར་དོ་ཅི་ཨིན་ཀྱག་ཞུ་ན་ཧ་ལ་ལེ། དང་པོ་རང་བཞིན་སྐྱེ་གནས་ཀྱི་བར་དོ། ད་རང་བཞིན་ཟེར་ན་ཡང་ཏེ་རེ་རེ་ང་ཏང་འགྲེལ་པ་རྒྱབ་ཨིན་འདུག་ན་མ་ན་མ་ན་མང་པོ་ཞིག་ཡོད། རང་བཞིན་ཟེར་ན་ཀ་ཏོ་ང་ཏང་ནེ་ཅར་བ་ཞུ་ད་སོ་བཱབ་ཞུ་ནོག་ལེ། ཏེ་བོ་ཅི་ནོག་ཟེར་ན་ང་ཏང་འི་འཛམ་བུ་གླིང་ཀ་སྐྱེ་ནོག་པ་ལེ། ད་ཏེ་སྐྱེ་ཅེས་སི་ཕི་ཡ་དང་པོ་རང་བཞིན་སྐྱེ་གནས་ཀྱི་བར་དོ་བོ་ཀ་ཟུག་ག་ཡོང་བ་ཀྱག་ཟེར་ན་མ་ཡི་མངལ་དུ་ཏེ་ནེ་ཉིང་མཚམས་སྦྱོར་ཟེར་ནོག་ཧ་ལ་ལེ། ཉིང་མཚམས་སྦྱོར་ཟེར་ཅེས་དོན་དག་པོ་ཅི་ཟེར་ནོག། ཕ་ཡི་ཁུ་བ་དང་མ་ཡི་ཏེ་ནེ་ཁྲག་གཉིས་ཀ་མཉམ་པོ་འཛོམས་མ་ཅིག་ནང་ད་ཏེ་ནེ་ཕ་དང་མ་གཉིས་ཀའི་ཏེ་ནེ་ཅབ་ང་ཏང་སྦྱོར་བ་ཅབ་མཛད་ད་ཅིག་ནང་ཕ་ཡི་ཐིག་ལེ་དང་ཏེ་ནེ་མ་ཡི་ཏེ་ནེ་མ་ལ་ཐོབ་པའི་ཏེ་ནེ་ཁམས་དང་ཨི་ཟུག་ཟེར་ན་ཁམས་ཏེ་ནེ་ང་ཏང་ཐིག་ལེ་དཀར་དམར་ཟེར་ནོག་པ། ཐིག་ལེ་དཀར་དམར། ད་ཏེ་བ་ཡང་ང་ཏང་བདེན་པའི་ཏེ་ནེ་ཕྱག་དཔེ་ཏེ་ནེ་ང་ཏང་སྔགས་ཀྱི་ཕྱག་དཔེ་གུན་ནེ་ཏེ་ནེ་ང་ཏང་ཁམས་དཀར་དམར་ཞུ་བ་ནོག་ལེ། ཧ་ལ་ཁམས་ཕ་ལ་ཐོབ་པའི་ཁམས་དཀར་པོ་དང་མ་ལ་ཐོབ་པའི་ཏེ་ནེ་ཁམས་འོ་ལེ་ཁམས་དཀར་དམར་ཟེར་ཏེ། འོ་ཏེ་གཉིས་ཀ་ཅབ་ཐུག་ག་ཅིག་ན་བར་དོའི་ཨ་བོ་ཕྱོགས་ནེ་བར་དོའི་ཧ་ལ་ཏེ་ནེ་བར་དོའི་ནང་གནས་ཁན་ནི་སེམས་ཅན་ཅིག་ད་ཁོ་ལས་ཏེ་བོའང་ཡང་ཚེ་སྔོན་མའི་ལས་དང་རྒྱུས་བཞག་སྟེ་ཧ་ལ་ལེ། འོ་ཏེ་ལས་དང་ལས་ཀྱི་དབང་གིས་ཏེ་ན་ཏེ་ནེ་ཁོ་ཚོགས་དགོས་ཟེར་ཀྱག་ལེ། ཏེ་ན་ཅབ་གཉིས་ཀ་ཐིག་ལེ་དཀར་དམར་གཉིས་ཀ་གཅིག་ཙོ་མ་ཅིག་ནང་ཅིག་ག་འོ་ཏེ་ནང་ཚེ་དབང་སྔན་མའི་ཏེ་ནེ་འོ་ཏེ་ང་ཏང་རྣམ་ཤེས་པོ་གསུམ་ཀ་ཕྱོགས་ཤིག་ག་དུས་མཉམ་ཨིན་མོལ་ལ་ནོག། འོ་ཏེ་འོ་ཉིང་མཚམས་ཅབ་སྦྱོར་བ་ནེ་ཕར་ལ་ཏེ་ནེ་ང་ཏང་ཅི་ཅོད་ཀྱག་ཟེར་ན་ནམ་ཞིག་ཚུགས་པ་ང་ཏང་འཆི་བའི་ནད་ཡོངས་ཏེ་ཏེ་ནེ་ང་ཏང་གྲོངས་མི་གྲོངས་ཏེ་བར་དུ་ལེ་ཨ་མའི་མངལ་དུ་ཞུགས་ཏེ་སྐྱེས་ཏེ་ཏེ་ནེ་ང་ཏང་ཡང་ང་ཏང་ཐོ་རེ་ང་ཏང་ཕྱི་དབུགས་ནང་དབུགས་ཆད་དེ་ཀྱག་པ། འོ་ཏེ་བར་པའི་ནང་ང་ཏེ་ནེ་ཅི་ཟེར་རོགས་ཟེར་ན་ཏེ་བ་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་བོ་ཏེ་བ་ཞུ་ནོག་ཧ་ལ་ལེ། ད་འོ་ཏེ་བར་དོ་ན་གནས་ཁན་ནི་ང་ཏང་སེམས་ཅན་ཚང་མ་དཔེར་ན་ཏེ་བོ་ང་ཏང་ཅིའི་དཔེ་མཛད་དེ་བོར་ཏེ་ཡོང་ཅན། ཐི་ཆ་ཐི་ཆ་ཚང་དུ་འཇུག་པ་ལྟ་བུའི་གདམས་ངག་མོལ་ལ་ནོག། ཡང་ཐི་ཆ་ཟེར་ན་ཨི་ཟུག་ག་ཕུར་གོན་ཙོགས་ཤིག་ཡོད་དེ་ནོག། ད་མང་ཆེ་ཕུར་གོན་ཙོགས་ཤིག་ཅ་ཞིག་ཨིན་ནོག། ཅའི་རིགས་ཤིག་ཨིན་ནོག་ལེ། འོ་ཏེ་པི་ཇན་ཨིན་ནོག་པ། ད་ང་ཏང་པི་ཇན་ཧ་ལ་ལེ། འོ་ཏེ་ཐི་ཆ་འོ་ཏེ་ནེ་ཚང་ཟེར་ན་ཅབ་ཧ་ལ་ཚང་དུ་འཇུག་པ་ལྟ་བུའི་ད་ཁོའི་ཅི་ཅོད་ཀྱག་ཟེར་ན་ཚང་ཅབ་བཏང་སྟེ་འཕྲུལ་ཅབ་བཏང་སྟེ་ནང་ད་ཁོའི་ཅ་བཏང་ཅིག་ནང་ཏེ་འཕྲུལ་བཏང་སེ་འོ་ཏེ་ཐི་ཆའི་ཏེ་ནེ་ཚང་ཅོ་ས་བོ་ཨི་ཟུག་སྟན་པོ་ཞིག་ག་བོར་རེད་ཀྱག་ཟེར་འདུག། ཨི་ཟུག་སྟན་པོ་ཞིག་ག་བོར་རེད་ཀྱག་ཟེར་འདུག། ཀ་བོའི་ནང་ང་ཏེ་ནེ་ཁྲ་དང་ཏེ་ནེ་དག་ས་ང་ཏང་བྱ་རྒོད་ཙོགས་ཏེ་ནེ་འུག་པ་ཙོགས་ཏེ་ནེ་ང་ཏང་རྒྱ་གར་ཙོགས་ན་དུག་སྦྲུལ་ཡོད་ཀྱག་པ་ལེ། འོ་ཏེ་དུག་སྦྲུལ་ལི་འཕྲུལ་དང་ཏེ་ཚང་མ་ཁྱེར་ཅེས་པའི་ཏེ་ནེ་ཁོ་དུཤ་མན་ཙོགས་གྱུར་རེད་ཀྱག་པ། འོ་ཏེ་ཚང་སེ་ན་ད་འོ་ཏེ་ཚང་མས་ཟེར་ཀྱག་པ། ཏེ་བོའི་གནོད་པ་ནེ་ང་ཏང་སྲུང་ཅེས་སི་ཕི་ཡ་ཉིན་མཚན་མེད་པ། ཉིན་མཚན་མེད་པ་ཁོ་དཀའ་ངལ་བར་དོ་མང་པོ་ཞིག་ཁུར་ཏེ་འོ་ཏེ་ཁོའི་ཨ་མ་བོ་ཧ་ལ་ལེ། ཏེ་ནེ་འོ་བྲག་ཕུག་དང་ཡ་མ་ནེ་བྲག་ཕུག་ག་སུའང་མི་ཐར་ས་དང་ཏེ་ཀ་མི་ལེབ་ས་དང་ཡ་ལྗོན་ཤིང་ཟེར་ན་མ་ལྕང་མ་ཐོན་པའི་ཏེ་ནེ་མགོ་གུན་ལ་ཏེ་ནེ་ཁོས་ཅི་ཅོད་ཀྱག་ཟེར་ན་ཏེ་ཀ་ཚང་ཅོད་ཀྱག་ཟེར་ནོག་ལེ། ད་ཚང་ཅོས་ཏེ་སྟིང་ནེ་ཁོ་ཏེ་བོ་སྲུང་སྟེ་འདུག་ཅེན་ཟེར་འདུག་ཧ་ལེ། ཧ་ལེ། འོ་ཏེ་ཕི་ལོག་ནེ་པ་ཏེ་ཟུག་དཀའ་ངལ་བར་དོ་ཁོ་རང་ལྟོགས་སྐོམ་མང་པོ་ཞིག་མཐོང་ཅིག་ནང་ཁོའི་ཨ་མ་བོ་ཅ་ཡི་ཨ་མ་ཐི་ཅི་འོ་ཅ་ཡི་ཨ་མ་བོ་ཏེ་ཀ་སྲུང་སྟེ་འདུག་ཅེན་ཟེར་འདུག་བ། ཞུ་ཅེས་དོན་དག་པོ་དོན་ནི་ག་ལ་རང་བཞིན་གྱི་སྐྱེ་གནས་ཀྱི་བར་དོ་ལའང་ཧ་ལ་ང་ཏང་ཨི་གནས་ཏེ་ཡོད་ཁན་ནི་དག་ས་ང་ཏང་སེམས་ཅན་ཚང་མ་ཟེར་ནོག། དག་ས་ང་ཏང་རང་བཞིན་སྐྱེ་གནས་ཀྱི་བར་དོ་ན་ཡིན་ནོག་པ། ང་ཏང་ཨི་ཀ་སོན་ཏེ་ཡོད་ཁན་བོ་ཚང་མ། ཏེ་ནེ་མི་ལུས་ལན་གཅིག་ཐོབ་པའི་སྐབས་སུ་ཏེ་ནེ་པ་ཡང་མ་ཡང་ས་ན་ཁ་ཡེངས་མི་ཡེངས་མ་ཆ། འོ་དེ་ཏེ་ནེ་རྒྱུ་ནོར་ཅ་ལག་དངོས་པོ་མང་པོ་ཞིག་ཡ་མ་ཆགས་ས། ད་ང་ཏང་དེ་འོང་ཆ་ཧེན་ཌ་ཊུ་མའུཐ་ད་དགོས་ས་ནོག་ང་ཏང་ལེ། ཨི་ཚེ་འདི་ཀ་ང་ཏང་ལྟོགས་པ་དང་སྐོམ་པ་དང་ཏེ་ནེ་ཚ་བའི་སྡུག་བསྔལ་དང་གྲང་བའི་སྡུག་བསྔལ་ནེ་ང་ཏང་སྐྱོབ་ཅེས་ལ་ཏེ་ནེ་ང་ཏང་ཅི་ག་ཞིག་ད་དགོས་ས་ནོག་པ། ད་དེ་ལ་ཐལ་པའི་ཏེ་ནེ་ང་ཏང་ད་ང་ཏང་100ཡོད་ན་ཏེ་ནེ་ང་ཏང་1000ཡོད་ན་ལག་ཡོད་ན་ཀ་རོར་ཀ་རོར་ཡོད་ན་ཀ་རོར་མ་ནེ་ཐེར་འབུམ་ཐེར་འབུམ་ད་མ་དུང་ཕྱུར་ཏེ་ཟུག་ཅོ་ཅེས་སི་ཏེ་ནེ་ན་མིང་པེ་ནེ་བསགས་ཅེས་དང་ནོར་ཅོ་ཅེས་སི་ན་ང་ཏང་མི་ཚེ་བུད་ཆ་ནོག་པ་ལེ། ཡིན་ནའང་ཏེ་བོའི་ལས་སི་ཀ་མཇུག་མ་བོའི་ཀ་ཏེ་བར་དོ་ཕན་འདུག་ག་ཟེར་ན་100%ཏེ་ནེ་མ་ནེ་ཕན་ན་མ་ནོག་མོལ་ཏེ་ནོག་ད་ལེ། ཧ་ལ་ལེ། ད་ཕན་ན་ནོག་ཟེར་ཏེ་ཡང་ང་ཏང་དགེ་བ་དགེ་ཕྱོགས་ཅོ་བ་ཕན་ན་ནོག་ཟེར་ན་ཏེ་བོའང་ད་མ་ནེ་རྒྱབ་ནེ་ཅོ་ཅེས་སི་དགེ་བ་དགེ་ཕྱོགས་སི་ཕི་ཡང་ཁོ་ནམ་ཞིག་རང་རང་སོ་སོ་མི་སྒེར་པ་བོའི་ཁོ་སེམས་མི་རྣམ་ཤེས་སི་ཁེ་ཏོག་ག་སེམས་མི་སེམས་པོ་ང་ཏང་འགྱུར་བྱ་མི་བཏང་ཏེ་ནེ་ཕི་ལོག་ནེ་ཏེ་བོ་ང་ཏང་ཅི་ག་ཅོ་ཁན་ཕན་ད་ཁོ་མི་ཕན་ཅེས་མེད་ཀྱག་ཧེ་ལེ། ཏེ་བོ་ཡང་ཨི་ཡོག་ག་གསུང་ང་མཛད་དེ་ཡོད་ཀྱག། ཡང་ང་ཏང་རྒྱབ་ཕྱོགས་ཚང་མ་ཙམ་ཞིག་ཕན་ནེ་ཟེར་ཁན་ཡིན་ནའང་རང་ང་ཅོ་དགོས་ཤེས་པོ་མ་ཁག་ཅན་ཡོད་ཀྱག། ཡིན་ནའང་ཏེ་ཟ་ཅིག་དཀའ་ངལ་བར་དོ་ང་ཏང་ཁུར་ཏེ་ཁུར་ཏེ་པེ་ཁོ་རང་མ་ནེ་ཁོ་རང་ཏེ་ང་ཏོག་མ་ནེ་ལྟོས་ཟེར་ཅན་པ་ལེ། ནམ་ཏེ་ནེ་ནམ་བོ་ང་ཏང་སྐའི་ཟེར་ཆོག་པ་ནམ་བོ་ག་གན་ཧ་ལ་ནམ་བོ་ང་ཏང་ཏི་བི་ཡ་གོན། ས་བོ་ཏེ་ནེ་པ་བུ་ཡ་གོན་ཟེར་ཏེ་ཡ་ནི་ཟེར་ཅེས་དོན་དག་པོ་དུས་རྒྱུན་ཕི་ལོག་ག་བཞུགས་པ་སང་ནམ་རྐྱང་མ་ནེ་མཐོང་ང་མེད་ཀྱག། དུས་རྒྱུན་སའི་ཀ་ནེ་ལས་རྐྱང་ཀ་ཟ་དེ་འདུག་པ་ཞབས་པོ་སའི་ཀ་ལུས་སེ་ཀྱག་པ་མ་ནེ་ནང་ང་ལུས་ས་ཅི་གེ་ན་ལུས་ས་མེད་ཀྱག་པ་མ་ནེ་ཏེ་ཉམ་ཅོས་ཏེ་ང་ཏང་མ་ནེ་གྲལ་ལི་ཀ་བཞུགས་ཏེ་ཕྱག་དཔེ་གཟིགས་ཅེས་དང་དགེ་བ་ཅོ་ཅེས་སི་དུས་ཚོད་ཐོབ་པ་མེད་ཀྱག་པ་ལོ། འོ་དུ་འོ་ཏེ་བོ་ནང་བཞིན་ཏེ་ནེ་ང་ཏང་ནམ་བོ་ཏི་བི་ཡ་གོན་ཏེ་ས་བོ་པ་བུ་ཡ་གོན་ཏེ་ཟེར་ཏེ་ཏེ་ཟུག་ལས་མཛད་དེ་ཡང་ཏེ་ནེ་མཇུག་མ་བོའི་ཀ་ང་ཏང་ཁ་ཅིག་ག་ད་རུང་ང་ཏང་སྤུར་པའི་གཟུགས་པོའི་ཁེ་ཏོག་པ་གྲོངས་ཟ་ནེ་ར་ཞིག་དཀར་པིག་ཐོབ་པ་ནོག། ཁ་ཅིག་ཏེའང་མ་ཐོབ་པ་ད་མེ་ཚིག་ཅེས་དང་ཆུ་ཡི་ཁྱེར་ཅེས་དང་མི་འདྲེ་ཅིག་མ་ནེ་ང་ཏང་སྡུག་བསྔལ་མང་པོ་ཞིག་ཡོད་ཀྱག་པ། འོ་ཏོ་ཏོ་བསགས་བསགས་ཏེའང་ཏེ་ནེ་ང་ཏང་ཕན་ན་མི་རུག་ག་མོལ་ཏེ་ནོག་ཧ་ལ་ལེ། སོང་པ་སང་འོ་ཏེ་ཡིན་ན་ཡང་ཏེ་དག་ས་ང་ཏང་འཛམ་བུ་གླིང་ཀ་འདུག་ཟ་ནེ་པད་ན་མེ་ང་མ་ཆ་ཏེ་བོ་ན་མ་ནེ་མང་པོ་ཞིག་མ་ཆ་ཧ་ལ། ཏེ་ནེ་དཀར་པོ་དགེ་བ་ཆུང་ངུན་ཞིག་མཛད་ཧ་ལ་ལེ། ཏེ་ནེ་ང་ཏང་ནག་པོ་དེ་སྡིག་པ་ཆུང་ངུན་ཞིག་ཡིན་ནའང་སྤངས་ཏེ་ཧ་ལ། ཏེ་ནེ་ང་ཏང་ཏེ་བོ་མོལ་ལོག་ད་རབ་བྱུང་ན་ནི་ཏེ་ནེ་མདོ་རྒྱུད་བསྟན་བཅོས་ཧ་ལ་ལེ། མདོ་དང་རྒྱུད་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་མདོའི་བསྟན་བཅོས་ཚང་མ་ཏེ་ནེ་རྒྱུད་དི་བསྟན་བཅོས་ཚང་མ་མདོ་རྒྱུད་གཉིས་ཀ་ད་སྔགས་དང་མདོ་དང་སྔགས་གཉིས་ཀྱི་བསྟན་བཅོས་ཚང་མ་ཧ་ལ། བཀའ་དང་བསྟན་བཅོས་ཚང་མ་ཏེ་ནེ་ཐོས་བསམ་སིལ་ལ་མཛད་དེ་ཏེ་བོ་ཏེ་ནེ་ཐོས་བསམ་མ་ནེ་པ་མཐར་ཕྱིན་པ་ཞིག་མཛད་དགོས་ཤེས་ད་མ་ཁག་ཅན་ཡོད་ཀྱག་པ། ཏེ་བོ་ད་མ་ནེ་བདེན་པ་རེ་ཟུང་མ་ནེ་ཁ་ཅིག་ཁ་ཅིག་མ་ནེ་ཏེ་ནེ་ཏེ་བོ་ང་ཏང་ཡོང་ཅེས་དཀགས་པོ་ནོག་མོལ་ཏེ་ནོག། ཏེ་ནང་བཞིན་ཅིག་ཏེ་ནེ་ང་ཏང་སྔོན་འགྲོ་སལ་ཅེས་བསགས་སྦྱང་མཛད་ཅེས་ཧ་ལ་ལེ། ད་ཡིག་བརྒྱ་འབུམ་སལ་ཅེས་འབུམ་ལྔ་སལ་ཅེས་ཕྱག་འབུམ་ལྔ་སལ་ཅེས་དང་ཏེ་ནེ་ང་ཏང་བླ་མའི་རྣལ་འབྱོར་སལ་ཅེས་མཎྜལ་སལ་ཅེས། ཏེ་བོ་ཙོགས་སེ་ཏེ་ནེ་ང་ཏང་སྔོན་འགྲོ་ཙོགས་པོ་འབུམ་ལྔ་བསགས་སྦྱང་རིགས་མ་ནེ་ཁོ་རང་ཆུང་ནི་མ་ནེ་ཁོ་རང་ཐ་མ་ཐ་མ་ཏེ་ཟུག་ཅིག་མཛད་དགོས་ས་ནོག་མོལ་ཏེ་ནོག་ལེ། ད་ང་ཏང་ཏེ་ནེ་མཐར་ཏེ་ནེ་རང་རྩ་བའི་བླ་མ་ཧ་ལ་ནེ་དང་པོ་ཏེ་ནེ་ང་ཏང་རང་སེམས་པོ་འདུལ་ཅེས་སི་ཕི་ཡ་ཏེ་ནེ་སྐུ་གསུམ་ཆོས་སྐུ་ལོངས་སྐུ་སྤྲུལ་སྐུ་གོ་མ་ད་སྐྱབས་གསུམ་ང་ཏང་སྐྱབས་འགྲོ་སྙིང་ཐག་པ་ནེ་སྐྱབས་འགྲོ་བཟུམ་མ་མཛད་དེ་ཏེ་ནེ་སྐྱབས་འགྲོ་ཆེ་རུ་ཆེ་རུ་ཆེན་ཏེ་ནེ་ང་ཏང་སྐུ་གསུམ་མེ་ཏེ་ནེ་རང་ངི་སེམས་མེ་ཁེ་ཏོག་ངོ་སྤྲོད་ང་ཏང་ཞུ་ཅེས་དང་། ཏེ་ནེ་བར་དུ་ང་ཏང་ད་ཏེ་བོ་ཏེ་ནེ་ངོ་སྤྲོད་ཞུས་ཏེ་སྟིང་ནེ་ང་ཏང་ད་བསགས་སྦྱང་མཛད་དེ་ཏེ་ནེ་སྔོན་འགྲོ་སལ་ཏེ་ཏེ་ནེ་སྐུ་གསུམ་མེ་ངོ་སྤྲོད་སལ་ཏེ་སྟིང་ནེ་ཏེ་ནེ་གཞུང་པའི་ནང་ཏེ་ནེ་ང་ཏང་ཆོས་སྐུའི་དགོངས་པ་ཀ་དག་ཞུ་ནོག། ད་ཆོས་སྐུའི་དགོངས་པ་ཀ་དག་ཏེ་ནེ་རིག་པ་ཟང་ཐལ་ཟེར་ཏོ། འོ་ཡི་དག་སེ་ཟང་ཐལ་ཟེར་ཁན་དོན་དག་པོ་ཡིན་ནོག་ལེ། ཟང་ཐལ་ཟེར་ན་རང་ངི་ཏེ་ནེ་ང་ཏང་སེམས་པོ་པད་ཁོ་རང་འགག་རྒྱུ་མེད་པ། Unobstructed ལེ་ཧ་ལ་ལེ། ཏེ་ནེ་ངོ་འཕྲོད་ངོ་འཕྲོད་ངོ་མ་ནེ་ཐག་ཆོད་དེ་ཏེ་ནེ་མ་ནེ་བླ་མའི་སྐུ་གསུམ་དང་དབྱེར་མེད་པ་ཏེ་ནེ་ཟང་ཐལ་དུ་ངོ་འཕྲོད་དེ་ཏེ་ན་རུ་ཀ་བ་མེད་པ་ཏེ་ན་འགག་ཁན་མེད་པ་ཏེ་ནེ་ངོ་འཕྲད་དེ་འཕྲད་ཅེས་དང་གཉིས། ཏེ་ནེ་གསུམ་པ་བོའི་ཀ་མཐར། ད་ཏེ་བོ་གསུང་ང་མཛད་དེ་ནོག། ཚིག་གསུམ་ནད་འདེགས་ཞུ་ཁན་པས་ན་འཆར་ལུགས་སྔར་དང་འདྲ་བ་ལ་འགྲོ་ལུགས་ཁྱད་པར་ནད་དུ་ཆེ་གསུང་ང་ཙོགས་ལ་ཏེ་ནེ་ང་ཏང་རྣམ་རྟོག་གི་བཟང་ངན་ཅི་ཞིག་འབྱུང་ངིན་ནང་ཧ་ལ། པད་ང་ཏང་རྣམ་རྟོག་གི་བཟང་པོ་དང་ངན་པ་ཅི་ཞིག་མཐོང་ངིན་ནང་ཧ་ལ། པད་མི་དགའ་བ་ཅི་ཞིག་ཡོང་ངིན་ནང་སྐྱིད་པོ་ཅི་ཞིག་ཡོང་ན་ཏེ་ཚང་མ་དོན་དུ་ཏེ་ནེ་སྟོང་པ་ཡིན་ནོག། བདག་མེད་དེ་ཡིན་ནོག། རང་བཞིན་ནི་ཁོ་པ་གྲུབ་སྟེ་མེད་ཀྱག་ཟེར་ཁན་ནི་ཏེ་ནེ་ང་ཏང་རྣམ་རྟོག་གི་ནོག་ཏེ་ཚང་མ་ལེ། རྣམ་རྟོག་པོ་མེད་ཁན་མཛད་ཅེས་ཧ་ལ་ལེ། སུ་ཞིག་ང་ཏང་མི་ཞིག་གི་བར་ནང་མ་ནེ་ཁོ་རང་ཅི་ཟེར་ནང་ཟེར་ཆུག། ཏེ་ང་ཏང་སྤེར་ན་ང་ཏང་མི་བུ་མོ་ཞིག་ག་མི་ཞིག་གི་ཁྱི་མོ་ཟེར་ན་ཀ་ཏོ་ཁོ་ཁྱི་མོ་གྱུར་ཅེས་མེད་ཀྱག་པ་ལེ། ཨིན་ནང་ཁོའི་སེམས་མེད་དེ་བཟང་ངན་པོ་ཁོ་ཧ་མ་གོ་མཁན་པེ་བཞག་སྟེ་ཁོ་ཏེ་གྱུར་ཀ་ཆེ་ན་ང་བུ་ཚ་ཞིག་ག་བ་པོ་ཟེར་ཏེ་བ་པོ་ཀ་གྱུར་ཡིན་ན་འོ་ད་ཏེ་ནེ་ཏེ་ཟ་ནེ་ཏེ་ནེ་ཡང་ཙ་པིག་ཞིག་ང་ཏང་ཨང་བ་རི་ཨེག་ཤན་ཨང་བ་ང་ཏང་ད་ན་ལན་བཏང་ནང་ད་རུང་འགྲིག་ཅེས་ཡོད་ཀྱག། ཅི་ཟེར་ན་ང་ཏེ་བོ་གྱུར་ཅེས་སི་འཇིགས་ཡོད་ཀྱག་པ། ཏེ་བོ་ནི་མེད་ཀྱག། བ་པོ་ཟེར་ནང་ཧ་ལེ་བ་མོ་ཟེར་ནང་ཡ་རྐུན་མ་ཟེར་ནང་ཇག་པ་ཟེར་ནང་ཇག་པ་མ་ཡིན་མཁན་ཅིག་ཇག་པ་ཡིན་ཏེ་ང་ཏང་གྱུར་ཅེས་ནི་མེད་ཀྱག། ཨིན་ནང་ང་ཏི་སེམས་པོ་འོ་ཏེ་བདག་འཛིན་པེ་བཞག་སྟེ་ང་ང་ཟེར་མཁན་ནི་འོ་ཏེ་བདག་འཛིན་པེ་བཞག་སྟེ་ང་ཏང་ཅི་ཆེད་ཀྱག་ཟེར་ན། འོ་ཏེ་བོའི་རྣམ་རྟོག་པོ་ལངས་པ་ཅིག་ན་ཏེ་ནེ་ང་ཏང་ད་ཡོང་ཅེས་མེད་ན། ཏེ་ནེ་དགྲ་མི་བདེ་འདོད་ཆགས་དང་ཞེ་སྡང་དང་ང་རྒྱལ་དང་ཁོང་ཁྲོ་ཚང་མ་ཏེ་ཟུག་བ་སྐྱེ་མཛད་དེ་ནོག། ཏེ་ཚང་མའང་ཏེ་ནེ་རང་བཞིན་གྱིས་མེད་ཀྱག་ཧེ་མོལ་ཏེ་སྟོང་བཞིན་བདག་མེད་དེ་ཨིན་ནོག་ཧེ་མོལ་ཏེ་ནོག་ཨ་ལེ། སྤེར་ན་ཏེ་བོ་མོལ་ཏེ་ཀྱག། ཏེ་རྣམ་རྟོག་ཚང་མ་ཅི་ཨིན་ཟེར་ན་རྣམ་རྟོག་ལངས་མཁན་པོ་ཚང་མ་རྒྱ་མཚོའི་ནང་ང་ཏང་རྦ་རླབས་ཟེར་ཅེས་མེད་ན་ཆུ་ལྦག་པད་ཁོ་རང་མ་ནེ་ཐོག་ཚད་མ་ནེ་ཁོ་རང་མང་པོ་ཞིག་པད་རྒྱ་མཚོའི་ནང་རྦ་རླབས་ཡོང་བ་ན་ཆུ་ལྦག་ཡོང་ན་མཇུག་མའི་ཀ་ཀ་རུ་ཐིམ་སོང་ཟེར་ན་ཏེ་ནེ་རྒྱ་མཚོའི་ནང་ཀུ་བ་ཐིམ་ས་ནོག་པ། ཁོ་ཕི་ལོག་ག་ཆ་རྒྱུ་མེད་ཀྱག་ག། ཁེ་ཏོག་ག་པད་ཏེ་ཆུ་ལྦག་པོ་བཏང་སྟེ་ཡང་ཏེ་ནེ་རྒྱ་མཚོའི་ནང་ཐིམ་ས་ནོག། ཏེ་ན་ནང་བཞིན་ཅིག་ང་ཏང་རང་སེམས་མི་ཁེ་ཏོག་ག་ཅི་བྱུང་ཡོད་ནང་ཧ་ལ་རྩོག་པོ་ངན་པ་ཅི་བྱུང་ཡོད་ན་རང་སེམས་མི་ཁེ་ཏོག་ག་དག་ས་དོན་ལ་ང་ཏང་སྟོང་བཞིན་བདག་མེད་པ་རང་བཞིན་མ་ནོག་ཧེ། འི་ཚང་མ་རང་སེམས་མི་ཁེ་ཏོག་ག་ཏེ་ཚང་མ་ང་ཏང་ཅི་ཅོ་དགོས་ཟེར་ཀྱག་ཟེར་ན་ཏེ་ཚང་མ་ང་ཏང་གྲོལ་བཅུག་དགོས་ཟེར་ཀྱག། ཏེ་ཚང་མ་ཏེ་ན་སེམས་རང་བསམ་མཁན་ནི་ཏེ་སེམས་མི་ཁེ་ཏོག་ག་མེད་མཁན་མཛད་དགོས་ཟེར་ཀྱག་མོལ་ཏེ་ནོག་ཧ་ལ་ལེ། འོ་ཏེ་སྐྱོད་པ་སང་འི་ཀ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཏེ་ནེ་ང་ཏང་ད་ཡུལ་ཚེ་འདི་ཀ་ང་ཏང་བཞུགས་མཁན་ཚང་མ་མོལ་ཏེ་ནོག་ཧེ་ལེ། ད་དག་ས་རང་བཞིན་སྐྱེ་གནས་ཀྱི་བར་དོ་ཟེར་ན་ང་ཏང་ཨ་མ་ལེ་ཁོག་པའི་ནང་ནེ་སྐྱེས་པ་ནེ་ད་ཏེ་ནེ་མེར་མེར་པོ་ནུར་ནུར་པོ་གྱུར་ཏེ་ཞག་ཤིག་ཟླ་དགུ་ངོ་བཅུ་སོང་སྟེ་ཏེ་ནེ་སྐྱེ་མཛད་དེ་ཆེན་མོ་སོང་སྟེ་ཕྲུ་གུ་བཅོས་ཏེ་ཏེ་ནེ་བན་ཅིག་ག་ཏེ་ནེ་ཇ་ཝན་བཅོས་ཏེ་ད་ཏེ་ཀ་དར་མ་བཅོས་ཏེ་ཏེ་ནེ་བན་ཅིག་ག་ཧེ་སབ་ཅིག་བཅོས་པ་ཏེ་ནེ་བན་ཅིག་ག་ཡང་ང་ཏང་རྒན་ཤམ་ཅིག་བཅོས་པ་ཏེ་ནེ་རྒད་པོ་སྐྱོད་པ། འོ་ཏེ་བོ་ཏེ་ནེ་ང་ཏང་རང་བཞིན་ཏེ་ཡོད་ན་ང་ཏང་འབྱུང་མཁན་ནི་གནས་ལུགས་ཚང་མ་ལ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཟེར་ར་ནོག་མོལ་ཏེ་ནོག། འོ་ད་འོ་ཏེ་བར་དོའི་ནང་ཉམས་སུ་ལེན་པའི་ཏེ་ནེ་ཉམས་ལེན་ཚང་མའི་ཏེ་ནེ་དངོས་གཞི་བོ་ཅི་ནོག་ཟེར་ན་འོ་ད་དག་ས་ང་ཏང་སྔོན་འགྲོ་ཞུ་ཅེས་དང་ཏེ་ནེ་ང་ཏང་སྔོན་འགྲོ་འབུམ་སལ་ཅེས་དང་ཏེ་ནེ་འབུམ་གཉིས་གསུམ་ལྔ་ཙམ་སལ་ནང་སལ་ཅེས་དང་འོ་ད་ཏེ་ཡང་ན་ཏེ་ནེ་བླ་མའི་ཏེ་ནེ་ང་ཏང་ད་རང་གི་དྲིན་ཅན་རྩ་བའི་བླ་མའི་ཏེ་ནེ་རང་ང་ཏེ་ནེ་སེམས་ཁྲིད་སལ་ཏེ་སྐུ་གསུམ་མི་སེམས་ཁྲིད་སལ་ཏེ་ཏེ་ནེ་ཏེ་ཚང་མ་ང་ཏང་རང་སེམས་མི་ཁེ་ཏོག་ག་ཧ་ལ་ཏེ་ནེ་ངོ་འཕྲོད་པ་དང་ཏེ་ནེ་བར་དུ་དག་ས་ང་ཏང་ཆོས་སྐུའི་དགོངས་པ་ཀ་དག་རིག་པ་ཟང་ཐལ་ལེ་ངོ་སྤྲོད་ཚང་མ་མ་ནེ་མཐའ་གཅིག་ཏུ་ང་ཏང་ཐོགས་པ་མེད་པ་ཐོབ་སྟེ་ཏེ་ནེ་གསུམ་པ་ཏེ་ནེ་ང་ཏང་ཏེ་བོའི་ཏེ་ནེ་འཆར་ལུགས་ཚང་མ་སྔར་དང་མ་འདྲ་བ་ཧ་ལ་ལེ། སྔན་མ་ང་ཏང་ཙ་པིག་རྒྱལ་ལ་མེད་ན་འོ་ད་པད་གཞི་འཇམ་པོ་སོང་སྟེ་སྔན་མ་ང་ཏང་ཏེ་ནེ་མ་གྲོལ་ལ་ཡོད་ན་ཏེ་གྲོལ་ལུགས་གྲོལ་ཏེ་ཏེ་ནེ་ང་ཏང་ཏེ་ཀ་ནེ་མ་ནེ་ཨིམ་པོར་ཊེན་སི་ཙོགས་པོ་ཧ་ལ་ལེ་གནད་འགག་ཙོགས་པོ་མ་ཆེན་མོ་ཞིག་སོང་སྟེ་ཏེ་ནེ་ང་ཏང་ང་ཏི་ཁེ་ཏོག་ག་ཡོང་མཁན་ནི་རྣམ་རྟོག་བཟང་ངན་ཅི་བྱུང་ན་ཏེ་ཚང་མ་ཏེ་ནེ་བདག་མེད་པ་རང་བཞིན་དུ་མེད་པ་ཏེ་ནེ་ཀ་བོ་རྣམ་རྟོག་པོ་ཏེ་རྣམ་རྟོག་ཚང་མ་ཏེ་ནེ་རྒྱ་མཚོའི་རྦ་རླབས་ཁེ་ཏོག་ག་ཕངས་ཏེ་ཟུག་རྦ་རླབས་བྱུང་སྟེ་ཏེ་ཏེ་ནེ་ན་རྒྱ་མཚོའི་ནང་ཐིམ་པ་ནང་བཞིན་ཅིག་ཨིན་བསམ་མཁན་པོ་ང་ཏང་ཏེ་ཚང་མ་ཏེ་ནེ་དངོས་གཞི་ཨིན་ནོག། ཏེ་ཚང་མ་བདེན་པའི་ཏེ་ནེ་ང་ཏང་དངོས་གཞི་ཟེར་ན་ཀ་ཏོ་ད་བདེན་པའི་པྲེ་པ་རེ་ཤན་ཙོགས་པོ་ཧ་ལ་པྲེག་ཊིས་ཙོགས་པོ་ནོག། ད་ཏེ་མཁྱེན་དགོས་ས་ནོག་པོ་ནོག། ཏེ་ནེ་ཏེའི་སྟིང་ནེ་ཏེ་ནེ་ང་ཏང་གཉིས་པ་བོ་ཏེ་ནེ་ང་ཏང་འཆི་ཁ་སྡུག་བསྔལ་གྱི་བར་དོ་ལ་འབྱུང་མཁན་ནི་ཏེ་ནེ་འབྱུང་བའི་དུས་སུ་ཏེ་ནེ་ང་ཏང་ཤ་ཁྲག་ཏེ་ཕུང་པོ་ཏེ་ནེ་ང་ཏང་རྡུལ་ཕྲན་ལ་གྲུབ་སྟེ་ནོག་པ། ང་ཏིའི་ཕུང་པོ་ཚང་མའང་ཏེ་ནེ་རྡུལ་ཕྲན་དང་ཏེ་ནེ་ང་ཏང་འབྱུང་བ་བཞི་དང་འབྱུང་བ་ལྔ་ས་ཆུ་མེ་རླུང་ཧ་ལ་ལེ་ཏེ་ནེ་ཁམས་ལྔ་ཏེ་ནེ་འོ་ཏེ་ཕུང་པོ་ལྔའི་རང་བཞིན་དང་ལྡན་ཏེ་ཏེ་ཟུག་ང་ཏང་གྲུབ་སྟེ་ཡོད་ཀྱག། ཏེ་གྲུབ་པའི་དུས་ལ་ཏེ་ནེ་བློ་ཨ་ཏེ་ནེ་དགའ་བ་སྐྱེས་ཏེ་ཐ་མ་ཧ་ལ་ང་ཏང་པ་ད་ང་ཨི་ཙམ་ཞིག་གྲུབ་སྟེ་ཨིན། ང་ཤི་དུས་ལའང་ཏེ་ནེ་བློ་འགྱོད་པ་མེད་མཁན་ཅིག་དགོས་ས་ནོག། ད་ཤི་ནའང་ཅང་ལྟོ་ཅེས་མེད། སྐྱེ་བ་ཕྱི་མ་ད་ང་ཐག་བཅད་དེ་ཏེ་ནེ་ཡང་ང་བདེན་པ་ད་རང་ཉིད་རང་གིས་ཞེ་མ་ཁྲེལ་བ་ཞིག་བཟོ་དགོས་མོལ་ཏེ་ནོག། ད་རང་ཉིད་རང་གིས་ཞེ་མ་ཁྲེལ་ཟེར་ན་སེམས་མ་ནེ་མི་ཁྲེལ་ཅེས་ཤིག། སེམས་མེད་ན་རྣམ་རྟོག་མི་ལངས་ཤིག། སེམས་མེད་ན་པ་ང་ཏང་དོགས་པ་མེད་མཁན་ཅིག། ཧ་ལ་ཁྲེལ་མི་ཁྲེལ་ཅེས་ཅན་ཅིག་ང་ཏང་མཛད་དགོས་ས་ནོག་མོལ་ཏེ་ནོག། ཡ་ནི་སེམས་ཐག་ཆད་ད་མཛད་དེ་ད་ཤི་ནའང་འགྱོད་མེད། ད་བདེན་པའི་ང་ཏང་ཚེ་འདི་ཀ་ངའི་ཆོས་ ཏེ་ནེ་ཤ་མ་ཞིག་གྲུབ་སྟེ་ཨིན། ཨིན་ན་ཡང་ང་ཐོ་རེ་ད་འཆི་ཁའི་བར་དོ་ལེབ་བ་ཅིག་ནང་ཏེ་ནེ་ཡང་ཏེ་ནེ་ང་འོད་གསལ་ཆུ་ང་ཏང་ཏེ་ནེ་ཆོས་ཉིད་འོད་གསལ་ལི་ནང་ཏེ་ནེ་ངོ་འཕྲོད་དེ་ཡང་ཏེ་ནེ་བར་དོའི་ནང་ཏེ་ནེ་ཡང་ཉིང་མཚམས་སྦྱར་ཟ་ནའང་ཡང་ཏེ་ནེ་སྐྱེ་བ་བཟང་པོ་ཞིག་བླང་ཅེས། ཏེ་ལ་སྐྲག་ག་ཞིག་བླང་ཅེས། འོ་ད་ཏེ་ནེ་ཡར་རྒྱས་མཛད་དེ་ཏེ་ནེ་བདེ་འགྲོ་ལྷ་དང་མིའི་གོ་འཕང་ཐོབ་ཅེས་ཤིག་ད་ང་ཡོད་བསམ་སྟེ་བློ་མི་འགྱོད་པ་ཞིག་དགོས་ས་ནོག་གསུང་ང་མཛད་དེ་ནོག། ད་ཨིན་ནའང་རྩ་ཚིག་གི་ནང་ལྟོས་གསུང་ང་མཛད་དེ་ཡོད་ཀྱག། ཚེ་ལ་ལོང་མེད་ལེ་ལོ་སྤང་བྱས་ནས། ཐོས་བསམ་སྒོམ་གསུམ་མ་ཡེངས་ལམ་ལ་འཇུག་མོལ་ཏེ། སྣང་སེམས་ལམ་ལྷོང་སྐུ་གསུམ་མངོན་གྱུར་ཀྱང་། མི་ལུས་ལན་གཅིག་ཐོབ་པའི་དུས་ཚོད་འདིར། ཡེངས་པ་ལམ་ལ་གཏོང་པའི་དུས་མ་ཡིན། ཞེས་གསུངས་པ་ལྟར་འོ་ཟུག་ཞིག་ཡོང་དགོས་ས་ནོག་ཧེ་མོལ་མཁན་པོ་ནོག། ད་འི་ཀ་ནེ་ང་ཏང་མཇུག་མ་འོ་ད་རུང་རང་བཞིན་སྐྱེ་གནས་ཀྱི་བར་དོའི་ནང་ཅི་ཅི་མཛད་དགོས་ཤེས་ཡོད་ཀྱག་ཟེར་མཁན་པོ་ཚང་མ་འི་ཀ་ནེ་ཡང་ཕེད་པོ་མཇུག་ནེ་ཡོང་ཅེས་ཟེར་ནོག། དེ་རིང་འི་ཙམ་ཅིག་ཨིན། ཇུ་ལེ།